ພາກກຸມພະໃນສະໄໝອັນພະພຸດທະເຈົ້າກັດສະປະ ພະພຸດທະເຈົ້າກັດສະປະ ຊິເປັນໃນຊ່ວງໄອ້ປີສອງປີແລກທີ່ພະອົງປະລິນິບພານນັ້ນເອງ. ເພິ່ນເປັນກະສັດເດ້ສະໄໝນັ້ນ ເພິ່ນເປັນກະສັດ ເພິ່ນເປັນຜູ້ມີອຳນາດໃຫຍ່ເຕີບຢູ່. ພະພຸດທະເຈົ້າອົງນັ້ນກໍໄປປະລິນິບພານຢູ່ໃນເຂດເມືອງຂອງເພິ່ນນັ້ນແຫຼະ. ເຂົາເຈົ້າຈະເຮັດພະເຈດີນັ້ນສູງ ສູງ ນັບແລ້ວວ່າເອົາ 37 ວ່າຊັ້ນ ເອົາ 37 ໂຍດ. ທີ່ຈິງໜ້າຈະເປັນ 37 ເມດ ປະມານນັ້ນແຫຼະ ບໍ່ແມ່ນໂຍດດອກ 37 ເມດ. ນີ້ພະກຸມພະເພິ່ນວ່າ ໂອ້ຍ ເອົາຫຍັງສູງແທ້ ວ່າຊັ້ນ ເອົາລົງມາແຄ່ 6 ເມດນີ້ກໍພໍລະ ວ່າຊັ້ນ. ນັ້ນ ບຸບພະກຳສ່ຳນັ້ນໜຶ່ງເດ້ ເຮັດໃຫ້ຄົນເກີດເປັນຄົນເຕ້ຍ ບາດນີ້ ນ້ອຍໆ ເກີດໃນສະໄໝພະພຸດທະເຈົ້າ ເມື່ອເພິ່ນທຳບຸນໃນສະໄໝພຸດທະເຈົ້ານັ້ນແຫຼະ ເກີດມາເປັນສາວົກຂອງພະພຸດທະເຈົ້າໂຄດົມເຮົານະ. ກຸມພະ ກຸມພະ ຜູ້ໃດກໍເອີ້ນເພິ່ນ ເພິ່ນເປັນພະນ້ອຍຄືເນນນີ້ ແຕ່ວ່າເພິ່ນ 20 ກວ່າປີແລ້ວເດ້ ເພິ່ນບວດກໍດີ. ແລ້ວບຸບພະກຳ ເຫັນບໍ່ ໄປຫຍໍ້ສ່ວນຂອງອັນພະເຈດີລົງມານັ້ນ ເລີຍເກີດກາຍເປັນຄົນສ່ຳນັ້ນ. ຜ້າກັບຜູ້ສ່ຳນັ້ນບໍ່ໄດ້ເດ້ ຕ້ອງຕັດຜ້າພິເສດໃຫ້ ມັນບໍ່ມີເດ້ ຜ້າມາດຕະຖານຕ້ອງກວ້າງ 2 ເມດ ຈັ່ງຊີ້ນາ ຍາວ 3 ເມດ 20 ຈັ່ງຊີ້ນາ ນີ້ເປັນມາດຕະຖານແລ້ວ. ນັ້ນແຫຼະ ໃນສະໄໝນັ້ນ ມາເກີດສະໄໝຂອງພະພຸດທະເຈົ້າໂຄດົມຕິ ບາດນີ້ ເກີດກໍບໍ່ໄດ້ເກີດເປັນພະມະຫາກະສັດແບບລວຍຄືເກົ່າເດ້ ເຫັນບໍ່? ຂີ້ຖີ່ຊັບສິນ ຂີ້ຖີ່ຊັບສິນໃນການທີ່ເອົາໄປສ້າງ ເລີຍມາເກີດເປັນລູກຄົນຊາວໄຮ່ຊາວນາທຳມະດາ ເປັນຄົນທຸກ ຮ່າງກາຍກໍແຄະແກນອີກ ເຂົາເລີຍເອີ້ນກຸມພະ ເຕ້ຍມໍຕໍ ຄວາມແປຄວາມໝາຍນັ້ນ ແປວ່າເຕ້ຍມໍຕໍ ພະກຸມພະ ມີແຕ່ຜູ້ລໍ້ລຽນແນວນັ້ນແນວນີ້ວ່າຊັ້ນ ກໍເລີຍເຂົ້າໄປຖາມພະພຸດທະເຈົ້າເຮົາວ່າ ໂອ້ຍ ບຸບພະກຳອີ່ຫຍັງຂອງຜົມ ຜົມຄືເປັນແນວນີ້ນະ ໄປທາງໃດກໍມີແຕ່ໃຜລັງແກວ່າຊັ້ນ ຖືກລັງແກມາເລື້ອຍ ຕັ້ງແຕ່ບໍ່ທັນບວດນັ້ນແຫຼະ ຕອນບວດແລ້ວກໍຖືກລັງແກຄືກັນ ແຕ່ວ່າຫັ້ນບໍ່ແມ່ນລັງແກແບບນັ້ນດອກ ຖືກດູຖູກນັ້ນແຫຼະ ຖືກດູຖູກວ່າຈັ່ງຊັ້ນວ່າຈັ່ງຊີ້ໄປ. ພຸດທະເຈົ້າກໍເລີຍເວົ້າບຸບພະກຳໃຫ້ຟັງວ່າ ສະໄໝນັ້ນເພິ່ນນັ້ນເກີດເປັນກະສັດ ຫຼັງຈາກພະພຸດທະເຈົ້າ ພຸດທະກັດສະປະປະລິນິບພານແລ້ວ ກໍເລີຍສ້າງພະເຈດີ ສ້າງພະເຈດີ ເຂົາເຈົ້າຊິສ້າງຢູ່ປະມານ 37 ເມດ ຄືເອົາຕົງກັບອັນໂພທິປັກກິຍະທຳ 37 ເພິ່ນເລີຍວ່າສ້າງອີ່ຫຍັງສູງແທ້ ເອົາຈັກ 8 ເມດກໍພໍ ນີ້ລະ ວ່າຈັ່ງຊີ້ລະ 8 ເມດກໍພໍ ບຸບພະກຳເລີຍເກີດກາຍເປັນຄົນ ເກີດມາຄົນນ້ອຍ ຄົນເຕ້ຍ ແລ້ວກໍຮູ້ສຶກຂີ້ຕະໜີ່ຖີ່ໜຽວໃນຊັບຂອງເຈົ້າຂອງເອງນຳ ເປັນກະສັດເດ້ນີ້ ເລີຍມາເກີດເປັນລູກຄົນທຸກຊ້ຳ. ອັນນີ້ວ່າພວກເຮົາຈຳໄວ້ເດີ ເວລາເຂົາເຈົ້າຊິສ້າງອີ່ຫຍັງສູງໃຫຍ່ ຢ່າໄປມີຄວາມຄິດວ່າຊິສ້າງນ້ອຍໆເຕ້ຍໆກໍໄດ້ດອກ ບໍ່ສຳຄັນ ບໍ່ຈຳເປັນຈັ່ງຊີ້ ບໍ່ແມ່ນເດ້. ແມ້ກະທັ່ງການທຳຂີ້ດິນວັດ ທີ່ດິນທີ່ເປັນສາທາລະນະ ໂຮງຮຽນ ໂຮງພະຍາບານ ວັດນະ ຖ້າມັນມີບັນຫາອັນໃດໜຶ່ງກັນວ່າ ຊຶ່ງບໍ່ກ່ຽວກັບເຮົາໃນຄວາມເດືອດຮ້ອນ ຫຼືບໍ່ເດືອດ ໃນຄວາມເດືອດຮ້ອນ ຄືວ່າເຂົາເຈົ້າຜິດກັນສອງ ໃນທີ່ດິນທີ່ເປັນສາທາລະນະ ອັນຊິສ້າງໂຮງພະຍາບານ ສ້າງໂຮງຮຽນ ຫຼືສ້າງວັດ ຜູ້ພິພາດກັນລະຫວ່າງສອງຄົນ ເຂົາເຈົ້າຖຽງກັນຢູ່ ຢ່າໄປເຂົ້າຂ້າງ ໃຫ້ພະຍາຍາມເຂົ້າຂ້າງທາງໃຫ້ມັນກວ້າງອອກ ເຂົ້າໃຈບໍ່ ພໍ່ໃຫຍ່ສິນ? ໂອ້ຍ ຫຍັບເຂົ້າມາອີກຈັກໜ່ອຍ ເຊົາໆ ບໍ່ແມ່ນ ຢຸດ ຢຸດ ຫຍັບເຂົ້າມາ ຫຍັບເຂົ້າມາ ບໍ່ມີຮອດແຜ່ນດິນຊິຢູ່ພຸ້ນເດ້ ບໍ່ທຳມະດາເດ້. ຢ່າເຮັດເດັດຂາດເດີ ໃຜກໍດີ ທຸກອີ່ຫຼີເດ້. ມີຢູ່ເດ້ໃນທຳມະບົດນະ ສອງສາມເລື່ອງຢູ່ເດ້ ຈື່ຊື່ເພິ່ນບໍ່ໄດ້ ເລີຍບໍ່ເອົາມາເວົ້າ ຈື່ໄດ້ແຕ່ວ່າມັນເປັນເລື່ອງລາວແບບນີ້. ເຂົາຊິສ້າງວັດ ຂອງສະໄໝພະພຸດທະເຈົ້າຫຼາຍອົງຢູ່ ເອົາລວບລວມມາແລ້ວນັ້ນນະ. ບາດນີ້ທາງຜູ້ເປັນເຈົ້າຂອງດິນທີ່ບໍລິຈາກທໍລະນີສົງເພື່ອສ້າງວັດ ມີຂໍ້ພິພາດກັນກັບຜູ້ເຈົ້າຂອງດິນຕິດກັນ. ແຕ່ວ່ານາງຄົນນັ້ນ ໄອ້ເສດຖີຜູ້ນັ້ນເປັນຄົນໂກງ ໂກງ ເຂົາຊິຈັບຮວບໃຫ້ມັນຖືກຕ້ອງຕາມກົດລະບຽບນັ້ນແຫຼະ ແຕ່ວ່າເສດຖີນັ້ນບໍ່ຍອມ ແບບວ່າແຍ່ເອົາ ເອີ້ນວ່າແຍ່ເອົາ ແຍ່ເອົາທີ່ດິນທີ່ຊິໄປສ້າງວັດນັ້ນເອງ ໂກງເອົານັ້ນແຫຼະ ທີ່ຈິງຫັ້ນນະ. ມີຊົນກຸ່ມໜຶ່ງບອກວ່າ ທ່ານເສດຖີ ທ່ານກໍບໍ່ອຶດບໍ່ຢາກ ສົມບັດກໍມີມາກມາຍມະຫາສານແລ້ວ ແຄ່ນີ້ກໍຊິບໍລິຈາກໃຫ້ວັດບໍ່ໄດ້ບໍ? ທີ່ຈິງບໍ່ແມ່ນບໍລິຈາກ ຄືເຮັດໃຫ້ມັນຖືກຕ້ອງນັ້ນເອງ ແຕ່ວ່າເຂົາເວົ້າເພື່ອວ່າຈະໃຫ້ເພິ່ນເປັນຄົນໃຈກວ້າງ ແຕ່ວ່າເພິ່ນບໍ່ຍອມ ເພິ່ນຄົນຂີ້ຖີ່ໜີ້ທີ່ດຽວ ແຍ່ເອົາ. ແລ້ວມີອີກພວກໜຶ່ງມາເຂົ້າຂ້າງເສດຖີ ເປັນພວກຂ້າງດຽວກັນ ບໍ່ແມ່ນ ຫຍັບເຂົ້າ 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 ນັ້ນແຫຼະ. ພວກໝູ່ເສດຖີເຫຼົ່ານີ້ເລີຍເກີດກາຍເປັນ ມາຕົກໃນສະໄໝນີ້ ເກີດກາຍເປັນຄົນທຸກ ບໍ່ມີແຜ່ນດິນຊິຢູ່ ເປັນຈັ່ງຊັ້ນ. ນີ້ມັນມີເລື່ອງລາວມັນມາຢູ່ ສ້າງວັດໃນສະໄໝພະວິປັດສີ ໃນເລື່ອງໜຶ່ງ ໃນເມືອງກິງກິສິລາດ ເມືອງກິງກິສິລາດ ພະເຈົ້າກີກິ ພະເຈົ້າກີກິນີ້ ພະເຈົ້າກີກິສິລາດ ສ້າງວັດຈັ່ງຊີ້ອີກ ສ້າງໃນເມືອງຂອງພະເຈົ້າກີກິສິລາດ ມີຜູ້ສັດທານັ້ນແຫຼະ ເປັນອຸປະຖາກຂອງພະພຸດທະເຈົ້າອົງນັ້ນແຫຼະ ແຕ່ວ່າລືມຊື່ຜູ້ນີ້ແລ້ວ ລືມຊື່ເຈົ້າຂອງວັດແລ້ວ. ນັ້ນແຫຼະ ເສດຖີເຫຼົ່ານັ້ນເກີດເປັນຄົນທຸກມາ ຈົນວ່າເຖິງພະພຸດທະເຈົ້າໂຄດົມເຮົາ ເພິ່ນກໍເລີຍນຳເລື່ອງນີ້ຂຶ້ນມາເວົ້ານະ ກໍເລີຍໄດ້ແນວມາເວົ້ານຳ. ທີນີ້ເຮົາມາຄິດເບິ່ງສະໄໝປັດຈຸບັນນີ້ກໍຄືກັນ ຫຼາຍໆຄົນຕ້ອງເຫັນໜ້າ ແຍ່ທີ່ໂຮງຮຽນແມ່ນບໍ່? ແຍ່ທີ່ໂຮງບານ ໂກງເອົາ ຂະຫຍັບກິນຂີ້ທີ່ວັດ ນັ້ນ ນີ້ສາທາລະນະ ສາມນີ້ ຢ່າໄປຊູນເດັດຂາດ. ຖະໜົນ ສີ່ ຖະໜົນ ໂຮງບານ ໂຮງຮຽນ ແລ້ວກະວັດ ຢ່າໄປຊູນ. ຖ້າມັນບໍ່ມີຫຍັງຜິດພາດກັບເຮົານັ້ນ ປ່ອຍມັນ ຈັກບໍ່ ຢູ່ຊື່ໆໂລດເນາະ. ຖ້າມັນຕິດເຮົານັ້ນ ໂອ້ຍ ດ້າມສອກດ້າມຄືບໜຶ່ງ ເປັນຫຍັງຄືບໍ່ເອົາໃຫ້ເພິ່ນໂລດ ແມ່ນບໍ່? ມັນສະເພາະແຕ່ຄໍຂາດບາດຕາຍຍ້ອນພາສາຈັ່ງຊັ້ນເນາະ. ແຕ່ວ່າຜູ້ມັນເປັນ ເປັນອີ່ຫຼີເດ້ເນາະ ແມ່ນພວກເຈົ້າວ່າບໍ່? ຢ່າໄປເຮັດ ວ່າມັນທຸກ ທຸກອີ່ຫຼີເດ້ ຊິບອກໃຫ້ເດ້. ຂອງສາທາລະນະ ຖະໜົນຫົນທາງ ສັນຈອນໄປມາ ເກີດຄວາມສະດວກສະບາຍກັບໝູ່ມະຫາຊົນທັງຫຼາຍ. ໂຮງພະຍາບານ ທີ່ດິນສ້າງໂຮງພະຍາບານນີ້ ເປັນທີ່ຮອງຮັບບຸກຄົນເຈັບປ່ວຍທັງຫຼາຍ ນີ້ເປັນມະຫາກຸສົນເບິດ. ໂຮງຮຽນເປັນສັບພະວິຊາທັງຫຼາຍກໍ່ເກີດ. ວັດ ບັດນີ້ ນັ້ນແຫຼະສູນລວມແຫ່ງສັບພະວິຊາ ທັງທາງໂລກ ທາງທຳ ມີຂຶ້ນມາຈາກ ເລີ່ມຕົ້ນຈາກໂຮງຮຽນ ຈາກວັດເບິດ. ແມ້ປານໃນປະເທດໄທເຮົານີ້ກໍສ້າງ ເລີ່ມກໍ່ສ້າງໂຮງຮຽນ ກໍ່ສ້າງອອກມາຈາກວັດກໍແລ້ວກັນ. ແຕ່ກີ້ຄົນຮຽນໜັງສືໃນວັດ ຜູ້ໃດຂຶ້ນໂບດຮຽນມາປຶບນີ້ ໄດ້ເປັນຜູ້ນຳໝູ່ໂລດເນາະ ແມ່ນບໍ່? ຈົບຫຍັງກໍຊ່າງ. ຕໍ່ມາກໍວ່າມາຈົບທຳຕີພຸ້ນ ເປັນຮອດຄູໃຫຍ່ພຸ້ນ ທຳມະດາວ່າ ຈົບທຳຕີ ພວກເປັນທິດເປັນຈານຈັ່ງຊີ້ເຂົາມັກເນາະ ແມ່ນບໍ່ລະ? ແລ້ວກໍມາຈົບ ກໍມາຈົບ ປ.3 ບັດນີ້ ຮຽນໃນວັດນັ້ນແຫຼະ ຈົບທຳຕີ ທຳໂທ ທຳເອກ ໂອ້ ໄດ້ບັກໃຫຍ່ພຸ້ນ ເປັນຄົນມີຄວາມຮູ້ເບິດພວກນີ້ ປະກອບຄຸນນະທຳພ້ອມ ຈັ່ງມາຄ່ອຍແຍກອອກຈາກວັດດອກໜ້າ. ຊຸມື້ນີ້ຄົນຈັ່ງຢຽບຢ່ຳທຳລາຍວັດບັດນີ້ ກະຊ່າງເຂົາດອກວ່າ ຜູ້ໃດເຮັດນຳກໍເຮັດ ບໍ່ເຮັດກໍຊ່າງເນາະ ບໍ່ແມ່ນກູເນາະ ງ່າຍໆ ເປັນຈັ່ງຊັ້ນ ຢ່າເຮັດເດັດຂາດເດີ. ປະເພດຫຍັບກິນຖະໜົນຫົນທາງ ປະເພດຫຍັບກິນທີ່ດິນສ້າງໂຮງພະຍາບານ ປະເພດຫຍັບກິນທີ່ດິນສ້າງໂຮງຮຽນ ປະເພດຫຍັບກິນທີ່ດິນວັດທໍລະນີສົງ ປະເພດຫຍໍ້ສ່ວນສັດສ່ວນຕ່າງໆຂອງການສ້າງພະເຈດີຈັ່ງຊີ້ ຢ່າໄປຕ້ານທານກັນ ສ້າງສູງຂຶ້ນໂລດ ໃຫຍ່ໂລດ ສູງໂລດ ໄປຈັ່ງຊັ້ນ. ມັນມີນິທານມາຈັ່ງຊີ້ແຫຼະ. ນິທານແປວ່ານິເທດເພື່ອໃຫ້ເກີດປັນຍາ ແລະ ກາລະເທສະເດ້ ບໍ່ແມ່ນນິທານແຕ່ງເລື່ອງເອົາເດ້. ນິເທດກໍມາຈາກນິທານນັ້ນແຫຼະ ເພື່ອໃຫ້ເກີດກາລະເທສະ ເປັນໄນຍະແຫ່ງປັນຍາ ນັ້ນແຫຼະ ຫຼືວ່າສີລະນິເທດ ຈັ່ງຊີ້ ສະມາທິນິເທດ ປັນຍານິເທດ ເລື່ອງເລົ່າເພື່ອໃຫ້ເກີດແນວທາງ ໃຫ້ເກີດກາລະເທສະນັ້ນເອງ ໃຫ້ຮູ້ ໃຫ້ເກີດປັນຍານັ້ນແຫຼະ ເປັນຈັ່ງຊັ້ນ. ທີນີ້ມັກຜົນນິບພານທັງຫຼາຍນັ້ນ ຂຶ້ນຢູ່ກັບການປະຕິບັດ ຄວາມຮູ້ຈິງ ບໍ່ແມ່ນຄວາມຮູ້ຈຳ. ຫຼາຍໆຄົນຈົດຈຳ ອ່ານຕຳລັບຕຳລາມາ ເພື່ອຊິມາອວດມາອ້າງ ມາຢືນຢັນຕັດສິນກັນຈັ່ງຊີ້ ເປັນເລື່ອງຜິດ. ຂໍໃຫ້ອ່ານມາ ແລະ ຈົດຈຳໄວ້ເປັນແນວທາງຂອງເຈົ້າຂອງ ຢ່າເອົາໄປຢືນຢັນຕັດສິນບຸກຄົນຜູ້ນັ້ນຜູ້ນີ້ວ່າເປັນຈັ່ງຊັ້ນຈັ່ງຊີ້ ອັນນັ້ນຜິດ ອັນນີ້ຖືກ. ອ່ານໄວ້ເພື່ອເປັນແນວທາງຂອງຕົນ ດີແລ້ວທີ່ອ່ານໄວ້ເປັນແນວທາງຂອງຕົນ. ຖ້າອ່ານໄດ້ ຈົດຈຳໄດ້ ການຟັງທຳ ພຸດທະວັດຈະນະຂອງພະສົງອົງເຈົ້າທັງຫຼາຍ ຄວນຟັງແລ້ວ ຄວນຈົດຈຳໄວ້ເພື່ອເປັນແນວທາງຂອງເຈົ້າຂອງເອງ. ຢ່າເອົາໄປຢືນຢັນຕັດສິນໃຜ. ບາງທີໄປເອົາຄຳຂອງພຸດທະເຈົ້າ ຄຳຂອງພະສົງ ມາຢືນຢັນ ມາຕັດສິນ ເພື່ອເປັນເຫດຜົນອ້າງໃນການຍົກຕົວເອງ ໃນການເອົາຄວາມຄິດເຫັນຂອງຕົວເອງນັ້ນ ຢືນຢັນວ່າຖືກ ເພີ່ມອັດຕາຕົວຕົນມາກຂຶ້ນ ເພີ່ມທິດຖິມາກຂຶ້ນດ້ວຍຊ້ຳໄປ. ເຂົ້າໃຈວ່າຕົນເປັນຜູ້ຮູ້. ຄວນອ່ານ ຄວນສຶກສາ ເອົາໄວ້ແຄ່ວ່າເປັນແນວທາງການປະຕິບັດຂອງຕົນເທົ່ານັ້ນດີທີ່ສຸດ. ເພາະວ່າການປະຕິບັດຈິງໆແລ້ວນັ້ນນະ ຕ້ອງອາໄສປະສົບການຈິງທີ່ເຈົ້າຂອງໄດ້ອອກປະຕິບັດ. ຢ່າງເຊັ່ນວ່າຄຳວ່າຊານຈັ່ງຊີ້ ຄຳວ່າຊານໜຶ່ງ ຊານສອງ ຊານສາມ ໃນໜັງສືເພິ່ນກໍບອກໃຫ້ເປັນໄນຍະ ແນວທາງໃຫ້ຊື່ໆ. ວິຕົກ ວິຈານ ປີຕິ ສຸກ ເອກະຄະຕາ ນີ້ທ່ອງ ອັນນີ້ຄືທ່ອງ ນີ້ຄືທ່ອງຈຳມາ. ຢ່າເອົາສິ່ງທີ່ທ່ອງຈຳມາ ມາເປັນເຄື່ອງຢືນຢັນ. ແມ້ກະທັ່ງຜູ້ເພິ່ນປະຕິບັດໄດ້ຄວາມຮູ້ຈິງໆ ເພິ່ນກໍບໍ່ໄດ້ເອົາມາຢືນຢັນ ຫຼື ຕັດສິນບຸກຄົນຜູ້ໃດຜູ້ໜຶ່ງ. ເພິ່ນກໍແຄ່ພູດປະສົບການໃຫ້ຟັງ ເພື່ອໃຫ້ເກີດໄນຍະ ໃຫ້ເກີດຄວາມຮູ້ ໃຫ້ເກີດຄວາມເຂົ້າໃຈ ກໍມີ. ນີ້ແຫຼະ ການຟັງທຳພຸດທະວັດຈະນະ ທຳຂອງພະສົງອົງເຈົ້າກໍດີ ໃຫ້ຟັງໄວ້ເປັນແນວທາງຂອງເຈົ້າຂອງ ຢ່າເອົາໄປຢືນຢັນຕັດສິນໃຜ. ຖ້າເກີດວ່າເອົາໄປຢືນຢັນຕັດສິນບຸກຄົນຜູ້ໃດຜູ້ໜຶ່ງແລ້ວ ມັນເພີ່ມອັດຕາຕົວຕົນ ເພີ່ມມານະທິດຖິມາກຍິ່ງກວ່າເກົ່າອີກ ແລະ ໄປຍົກອ້າງ ຍົກອ້າງຄຳພຸດທະວັດຈະນະ ຄຳຂອງພະສົງອົງເຈົ້າອົງນັ້ນ ຮູບນັ້ນ ເພື່ອຈະມາຢືນຢັນໃຫ້ຄວາມຄິດເຫັນຂອງຕົວເອງນັ້ນຖືກນັ້ນ ມັນເປັນຈັ່ງຊີ້ໜັກກວ່າເກົ່າ. ຄວນລະວັງນັກປະຕິບັດທຳທັງຫຼາຍ. ແຕ່ວ່າຖ້ານັກປະຕິບັດທຳຈິງໆແລ້ວ ບໍ່ເປັນຈັ່ງຊັ້ນເດ້. ເພິ່ນຊິອອກໂຕໄປໃນທາງວ່າ ຜົມເຄີຍເປັນມາແບບນີ້ ຈັ່ງຊີ້ ເວົ້າປະສົບການກັນຊື່ໆ ອອກໂຕ ຫຼືວ່າອ້າງວ່າຜູ້ອື່ນ ແຕ່ວ່າບໍ່ອອກຊື່ ທີ່ຈິງປະສົບການຂອງເຈົ້າຂອງອອກເອງນັ້ນແຫຼະ ແຕ່ວ່າຍົກວ່າຄູບາອາຈານວ່າມັ້ງ ອົງນັ້ນມັ້ງ ອົງນີ້ມັ້ງ ແຕ່ວ່າບໍ່ອອກຊື່. ນີ້ ຄົນຮູ້ຈິງເຂົາບໍ່ເປັນແບບນັ້ນເດ້. ເຂົາບໍ່ເອົາຄວາມຮູ້ຂອງເຈົ້າຂອງໄປຢືນຢັນຕັດສິນໃຜ ເພາະວ່າມັນເປັນຂອງລະອຽດເລິກເຊິ່ງເລິກລ້ຳເຫຼືອເກີນ. ນັ້ນແຫຼະ ຢ່າເອົາຕຳລັບຕຳລາມາອວດມາອ້າງ ມາຢືນຢັນຕັດສິນບຸກຄົນຜູ້ໃດ. ຄວນເອົາໄວ້ຖ້າເປັນແນວທາງການປະຕິບັດຂອງຕົນເອງນັ້ນ. ຖ້າຊິພູດຕາມພຸດທະວັດຈະນະ ສັກກາຍະທິດຖິ ຕັດຫຍັງ? ຕັດກາຍບໍ? ຕັດອັດຕາຕົວຕົນບໍ? ຖ້າຊິພູດເຖິງຄວາມລະອຽດລະອໍໃນສັກກາຍະທິດຖິ ຖ້າຜູ້ໃດວາງສັກກາຍະທິດຖິໄດ້ທັງໝົດ 20 ນະ ມັນເປັນຮອດພະອະນາຄາມີພຸ້ນ. ອັນນີ້ຄືໂຕໜັງສືຄືກັນທີ່ເວົ້າມານີ້ ແຕ່ວ່າປະສົບການຈິງໆ ມັນເປັນຈັ່ງໃດໃນການຕັດສັກກາຍະທິດຖິນີ້? ເວລາເຮົາເຂົ້າປ່າເຂົ້າດົງ ເຂົ້າໄປຢູ່ນຳຖ້ຳນຳຜາ ຢູ່ໃນປ່າບຸກຄົນຜູ້ດຽວ ຢູ່ຕາມຜີປ່າຊ້າ ເຮົາເຂົ້າໄປນັ່ງສະມາທິ ຫຼື ເດີນຈົງກົມຢູ່ໝ່ອງຫັ້ນກໍແລ້ວແຕ່. ຖ້າຜູ້ໃດຕັດສັກກາຍະທິດຖິເບື້ອງຕົ້ນໄດ້ນະ ມີເຄື່ອງຢືນຢັນຢູ່ອັນໜຶ່ງວ່າເປັນຜູ້ໄມ່ຫວາດກົວຄວາມຕາຍ. ຖ້າຍັງມີຄວາມຫວາດກົວ ສັ່ນ ຄັ້ນຄຮ້າມ ນີ້ ຍັງບໍ່ທັນໄດ້ອາດວາງສັກກາຍະທິດຖິເບື້ອງຕົ້ນໄດ້ນະ. ແລະ ຫຼືການທຳສະມາທິ ການເຂົ້າຊານກໍຄືກັນ. ຢ່າໄປເອົາຄວາມຄິດຄາດຄະເນດົນເດົາ ຕັນກະ ໂດຍເອົາຄວາມຄິດເຫັນຂອງຕົນຂຶ້ນມາຢືນຢັນຕັດສິນຜູ້ອື່ນຈາກການອ່ານການຈຳເດ້. ຊານທີໜຶ່ງ ບຸກຄົນທີ່ເຂົ້າໄດ້ແທ້ໆຈິງໆ ນັ້ນນະ ວິຕົກໝ່ອງໃດ? ວິຕົກຄືພະຍາຍາມປະຄອງ ຕຶກ ແລະ ຕຣອງອາລົມ ອາລົມຄວາມຮູ້ສຶກ ບໍ່ໃຫ້ມັນໜີອອກຈາກລົມຫາຍໃຈນີ້ ຫາຍໃຈເຂົ້າຍາວ ຫາຍໃຈອອກຍາວ ຮູ້ນີ້ ປະຄອງ ປະຄອງລົມເຂົ້າ ປະຄອງລົມອອກ ເກີດກາຍເປັນອາລົມດຽວໄປເລື້ອຍໆ. ທີນີ້ກໍເກີດອາການປີຕິ ບາດນີ້ ປີຕິເປັນຈັ່ງໃດ? ບຸກຄົນທີ່ເປັນຢູ່ແລ້ວມີຄວາມຮູ້ສຶກຂົນລຸກຂົນພອງ ສະຫຍອງກ້າວ ຂົນຫົວຫຍາບຂຶ້ນ ມັນປານຫຍ້າຄາຕັ້ງຢູ່ເທິງຫົວພຸ້ນເດ້ ເສັ້ນຜົມເຮົານີ້ແຫຼະ ຫຍ້າ ໜ້າກະມຶນກະຊາ ມີຄືໂຕໄຮໄຕ່ງິບໆໆຢູ່ນຳຂອບດັງມັ້ງ ຂອບປາກມັ້ງ ຫູມັ້ງ ແລ້ວແຕ່ຊິເປັນໄປ. ຖ້າຜູ້ໃດປະຄອງອາລົມຄວາມຮູ້ສຶກໄດ້ ປະຄອງໄປເລື້ອຍໆ ປີຕິເກີດໝັ້ນຄົງມາກຂຶ້ນ ມາກຂຶ້ນ ມັນກໍເປັນຊານສອງນັ້ນ. ອັນນີ້ພູດຕາມປະສົບການເດ້ ບາດນີ້ ປີຕິນີ້ ບໍ່ໄດ້ເວົ້າແຕ່ໜັງສືເດ້ ໜັງສືເພິ່ນເວົ້າປີຕິໄວ້ຫ້າຢ່າງ ແຕ່ວ່ານີ້ເຮົາພູດຕາມທີ່ເຮົາເປັນເອງ ເວົ້າໃຫ້ຟັງຊື່ໆ ບໍ່ໄດ້ຢືນຢັນ ບໍ່ໄດ້ຕັດສິນ ເພາະວ່າອາການປີຕິຂອງແຕ່ລະຄົນ ແຕ່ລະຄົນມັນບໍ່ຄືກັນ. ນີ້ເວົ້າອາການປີຕິຂອງການຂົນລຸກຂົນພອງສະຫຍອງກ້າວ ເວົ້າອາການນີ້ ມັນບໍ່ແມ່ນແຄ່ວ່າຂົນລຸກຂົນພອງສະຫຍອງກ້າວຢ່າງດຽວ ຂົນຄີງລຸກເບິດແຂ້ງເບິດຂາພຸ້ນລະ ຫຍາບຂຶ້ນມາ ຈົນວ່າຂົນຫົວລຸກຕັ້ງຂຶ້ນແຂງເດິງໆ ປານຫຍ້າຄາ ແລ້ວກໍມີອີ່ຫຍັງ ຫຍ້າກໍຮູ້ສຶກວ່າຊາໆ ໜາໆ ເຕີະໆ ເກີດຄືຈັ່ງໄຮໄຕ່ນຳຂອບຕາ ນຳຂອບດັງ ນຳຫູໝູ່ນັ້ນລະ ມີເບິດ. ແຕ່ວ່າເຮົາບໍ່ສົນໃຈກັບມັນ ເພາະວ່າເຮົາຕັ້ງສັດຈະເອົາໄວ້ວ່າ ຖ້າເຮົາບໍ່ຮູ້ທຳ ເຫັນທຳບົດໃດບົດໜຶ່ງ ຫຼືເຂົ້າຊານໃດອັນໃດອັນໜຶ່ງນີ້ ກູຊິບໍ່ລຸກຈາກໝ່ອງນີ້ ຕາຍກໍຕາຍນີ້ ມັນໄປແລກແບບນີ້ໄວ້ແລ້ວ. ແລ້ວກໍປະຄອງໄວ້ ບາດນີ້ປະຄອງເຂົ້າໄປ ເຂົ້າໄປ ອາການປີຕິເກີດຂຶ້ນແບບນີ້ນີ້ເອງນະ ເຮົາກໍຮູ້. ສ່ວນໜັງສືເພິ່ນວ່າ ວິຕົກວິຈານປີຕິເອກັກຄະຕາ ເຂົາວ່າ ນັ້ນຄືໜັງສືວ່າ ອັນນີ້ຄືໜັງສືກໍວ່າແບບນີ້. ເມື່ອເຮົາເຂົ້າໄປສູ່ຄວາມຮູ້ສຶກຕົວນີ້ເປັນຂອງຈິງ ເປັນຂອງວ່າ ເຮົາກໍເອົາຄວາມຮູ້ສຶກອັນນີ້ມາທຽບ ໂອ້ ອັນນີ້ເພິ່ນວ່າວິຕົກ ວິຈານ ປີຕິ ສຸກ ເອກັກຄະຕາ ໂອ້ ມັນເປັນແບບນີ້ນີ້ເອງ ເນຍ ປະສົບການມັນເປັນມາແບບນີ້. ແລ້ວກໍການທຳອີກຄັ້ງໜຶ່ງຈັ່ງຊີ້ ປີຕິກໍເກີດບໍ່ຄືກັນອີກເດ້ບາດນີ້. ບາງທີເກີດແສງສະຫວ່າງພຸ່ງຈ້າຂຶ້ນມາທັນທີເລີຍກໍມີ ຜຸດວຶບຂຶ້ນມາຢູ່ໃນລະຫວ່າງສອກໜຶ່ງ ລະຫວ່າງໜ້າຜາກເຮົານີ້ກໍມີ ເປັນຈັ່ງຊີ້. ນີ້ກໍເປັນແຄ່ອາການປີຕິ. ບາງທີບະ ອັນນີ້ມັນບໍ່ໄດ້ຄື ເປັນແຕ່ລະທີ ແຕ່ລະທີນີ້ ແມ່ນມື້ດຽວກັນນີ້ ນັ່ງແຕ່ລະຊົ່ວໂມງ ຊົ່ວໂມງນີ້ ເອົ້າ ນັ່ງຊົ່ວໂມງນີ້ເປັນແບບນີ້ ນັ່ງ 5 ຊົ່ວໂມງຕໍ່ໄປນັ່ງເປັນອີກແບບໜຶ່ງ 3 ຊົ່ວໂມງຕໍ່ໄປນັ່ງເປັນອີກແບບໜຶ່ງ. ບັດນີ້ ບາງທີຮ່າງກາຍນີ້ໂຍກ ໂຍກຊ້າຍໂຍກຂວາ ເຮົາພະຍາຍາມບັງຄັບບໍ່ໃຫ້ມັນໂຍກຊ້າຍໂຍກຂວາ ມັນກໍໂຍກໜ້າໂຍກຫຼັງ. ບັດນີ້ໂຍກ ໂຍກໂລງໄປ ໂຍກ ໂຍກເອກ ໂຍກເຢກໄປນິ່ມໆດອກ ໂຍກກໍດີ. ເຮົາກໍຄວບຄຸມບາດນີ້ ຖ້າມີສະຕິດີແລ້ວ ມັນສາມາດຄວບຄຸມໄດ້ອາການປີຕິ ບໍ່ໃຫ້ສັ່ນ ບໍ່ໃຫ້ໂຍກນະ. ບາດນີ້ໝູນ ບາດນີ້ຄວາມຮູ້ສຶກໝູນໄປ ເອົ້າ ມຶງຢາກເປັນໃດເປັນ ບາດນີ້ ເນຍ ປ່ອຍເລີຍບາດນີ້. ຖ້າປ່ອຍແລ້ວ ບາດນີ້ກໍແສງສະຫວ່າງຈ້າຂຶ້ນໄປ ແລ້ວກໍພຸ້ນ ໄປຢູ່ອີກໂລກໜຶ່ງລະ ໄປຢູ່ອີກມິຕິໜຶ່ງລະ ບໍ່ຮູ້ເລື່ອງແລ້ວ ເລື່ອງຂອງຮ່າງກາຍບໍ່ຮູ້ເລື່ອງ ລົມຫາຍໃຈບໍ່ມີ ບໍລິກຳບໍ່ມີ ລົມຫາຍໃຈຂາດ ຄຳບໍລິກຳຂາດໄປ ການປະຄອງຈິດເຂົ້າໄປສູ່ອາການປີຕິກໍຂາດ ລົມຫາຍໃຈກໍຂາດໄປ ປີຕິກໍຂາດໄປ ພຸ້ນ ມັນໄປອີກແບບໜຶ່ງລະ. ຈັກມັນຊິຊື່ວ່າຈັ່ງໃດກໍຊ່າງດອກ ຈັ່ງຊັ້ນ ນັ້ນ ເພິ່ນກໍເລີຍວ່າ ຊານສາມ ກໍວ່າເດ້ ຫຼື ອັບປະນາສະມາທິນະ ເພິ່ນກໍຊິເວົ້າແຈກແຈງລາຍລະອຽດໄປ ເປັນສະມາທິທີ່ໜ້າພິດສະດານມາກ ເພິ່ນກໍວ່າໄປ. ນີ້ຄືແຄ່ຄຳເວົ້າ ແຕ່ວ່າຜູ້ເຂົ້າໄປເຖິງຈິງເຫັນຈິງແລ້ວ ຊິເວົ້າຕາມຄວາມຮູ້ສຶກນີ້ລະເປັນ. ສະນັ້ນວ່າການໄດ້ຍິນໄດ້ຟັງ ການອ່ານ ການຈົດຈຳຄຳສັ່ງສອນຂອງພຸດທະເຈົ້າ ພຸດທະວັດຈະນະ ພະສົງອົງເຈົ້າທັງຫຼາຍ ຢ່າໄປເອົາມາຢືນຢັນຕັດສິນຜູ້ໃດ. ໃຫ້ຟັງໄວ້ ອ່ານໄວ້ ຈົດຈຳໄວ້ ເພື່ອເປັນແນວທາງຂອງເຈົ້າຂອງເອງ. ຍິ່ງໄປຕັດສິນ ຍິ່ງໄປຢືນຢັນ ມານະທິດຖິຍິ່ງມີມາກ ອັດຕາຕົວຕົນຍິ່ງເພີ່ມ ເພີ່ມກວ່າບໍ່ຮູ້ຫຍັງຊະດ້ວຍຊ້ຳໄປ ເພາະວ່າມັນຈະເອົາເຂົ້າໄປຢືນຢັນຕັດສິນ. ເກີດການຖົກຖຽງ ໃຊ້ຄວາມຄິດເຫັນຊຶ່ງກັນແລະກັນ ຖົກຖຽງກັນ. ສ່ວນຜູ້ຮູ້ຈິງໆ ແມ່ນເວົ້າມາບໍ່ມາກດອກ ເຂົາເຈົ້າຮູ້ປັບ ແລ້ວເຂົາເຈົ້າຖອຍໂລດ ຜູ້ຮູ້ຈິງນັ້ນ ຜູ້ເປັນໄປຈິງ ອອກຈາກປະສົບການຈິງ. ບັດນີ້ພູດເຖິງການລະກິເລດ ການລະສັກກາຍະທິດຖິໂດຍເບື້ອງຕົ້ນ ເອົາຫຍັງມາຢືນຢັນລະ? ຄຳເວົ້າ ການຄາດຄະເນ ຫາເຫດຜົນດົນເດົາ ມັນກໍລົງໄດ້ຕາມສູດມັນ ແຕ່ວ່າເຈົ້າຂອງເປັນຫຼືຍັງ? ຄຳວ່າສັກກາຍະທິດຖິ ຕັດສັກກາຍະທິດຖິເບື້ອງຕົ້ນ ບໍ່ທັນໄດ້ເຖິງ 20 ໄນຍະນະ. ກາຍນີ້ໄມ່ໃຊ່ຕົນນີ້ນະ ໄມ່ໃຊ່ສັດ ໄມ່ໃຊ່ບຸກຄົນເຮົາເຂົານີ້ ສຸດທ້າຍແລ້ວກໍຕ້ອງຕາຍນີ້ ມັນລົງໃຈ ມັນລົງໃນຄວາມຕາຍນີ້ ບໍ່ທັນໄດ້ເຖິງເວທະນາ ສັນຍາ ສັງຂານ ວິນຍານເດ້. ນີ້ເອົາເບື້ອງຕົ້ນກ່ອນ ນີ້ເອົາແຄ່ວ່າຂອງພາຍນອກນີ້ ກາຍນີ້ໄມ່ໃຊ່ຂອງຕົນ ເປັນແບບໃດ? ມັນລົງໃຈວ່າຕາຍແນ່ນອນນີ້ ບັດທີນີ້ມັນຊິເກີດຄວາມຫ້າວຫານ ໄມ່ສະຫຍົດສະຫຍອງ ໄມ່ຄັ້ນຄຮ້າມ. ເວລາໄປຢູ່ຕາມຖ້ຳ ຕາມປ່າ ຕາມເຂົາ ຕາມປ່າຊ້າ ຢູ່ຕໍ່ໜ້າຊາກສົບ ແມ້ກະທັ່ງວ່າເຫັນຜີຂອງຈິງມາ ຜີຂອງຈິງຍ່າງເປື່ອຍຊຶມຊຶມາຈັ່ງຊີ້ ບໍ່ມີຄວາມສະຫຍົດສະຫຍອງຄັ້ນຄຮ້າມ ບໍ່ມີຄວາມຫວາດກົວເລີຍ. ຄວາມກົວທັງເບິດມັນກໍມາລວມລົງຄວາມກົວຕາຍນັ້ນແຫຼະ. ນີ້ຕົວຢືນຢັນຄຳວ່າຕັດສັກກາຍະທິດຖິ ແຕ່ວ່າເບື້ອງຕົ້ນນະ ບໍ່ທັນໄດ້ທັງເບິດ. ທັງເບິດມັນກໍມີຫຍັງທີ່ເປັນເຄື່ອງປະກອບ ຮູບ ເວທະນາ ສັນຍາ ສັງຂານ ວິນຍານເປັນຈັ່ງໃດ? ໄມ່ມີໃນເຮົາ ໄມ່ມີໃນຕົນ ເປັນຈັ່ງໃດເນຍ? ເອົາໄວ້ກ່ອນນີ້ ເອົາແຄ່ສັກກາຍະທິດຖິເບື້ອງຕົ້ນຊະກ່ອນນີ້ ວ່າຮ່າງກາຍນີ້ ຮູບຮ່າງກາຍນີ້ໄມ່ໃຊ່ຂອງເຮົາແນ່ນອນເລີຍ ໄມ່ໄດ້ເປັນໄປຕາມອຳນາດໃຈຂອງເຮົາ ໄມ່ໄດ້ເປັນໄປຕາມອຳນາດຈິດຂອງເຮົາທີ່ບັງຄັບໄດ້. ເຂົາຢາກປວດກໍປວດ ຢາກປ່ວຍກໍປ່ວຍ ຢາກແກ່ກໍແກ່ ສຸດທ້າຍແລ້ວນີ້ ທຸກຄົນຕ້ອງມີວິນຍານອັນໄປປາດນະ ຂາດອອກຈາກຮ່າງກາຍ ຕາຍແນ່ ມັນລົງເຂົ້າສູ່ໃຈ. ບັດນີ້ເຄື່ອງຢືນຢັນກໍເລີຍບອກວ່າ ມັນບໍ່ມີຄວາມຢ້ານຕາຍເດີ. ນີ້ເປັນເຄື່ອງຢືນຢັນວ່າຜູ້ນັ້ນນະ ສັກກາຍະທິດຖິຕັດແລ້ວ. ຖ້າຕັດຕົວນີ້ໄດ້ ຄຳວ່າລັງເລສົງໄສໃນຄຳສອນພະເຈົ້າ ຫຼື ລັງເລສົງໄສໃນເລື່ອງຂອງກຳທັງເບິດ ບໍ່ສົງໄສອີກ ນັ້ນ ສິນມັນກໍເປັນຂຶ້ນມາຂອງມັນໃນຫັ້ນແຫຼະ ມັນກໍເປັນຂອງມັນ ຈຶ່ງເອີ້ນວ່າໂສດາບັນ. ເນຍ ກໍມີສາມລະດັບ ແບບເຈັດຊາດ ແບບສາມຊາດ ແບບຊາດດຽວມັ້ງ. ອັນນີ້ພູດໄປນີ້ເປັນຕຳລາດອກ ສະຕຸຄະຕະປະລະມະໂສດາ ນີ້ຄືປັນຍາອ່ອນ ອີກໄມ່ເກີນເຈັດຊາດ. ປັນຍາປານກາງເດ້ ໂກລັງໂກລະໂສດາ. ປັນຍາເຂັ້ມຂຸ້ນເດ້ ກະເອກະພີຄີ ເປັນຜູ້ມີພືດເກີດອີກຄັ້ງດຽວນັ້ນແຫຼະ. ນີ້ພາສາຂຽນ ພາສາກິ່ງ ບຸກຄົນຜູ້ປະຕິບັດນັ້ນແຫຼະຊິຮູ້ເອງ. ສະນັ້ນ ພວກເຮົາທັງຫຼາຍພະຍາຍາມທີ່ຈະຢ່າໄປສະແດງຄວາມຄິດເຫັນໃນລັກສະນະແຫ່ງການຢືນຢັນຕັດສິນ, ແຕ່ວ່າຖ້າການສະແດງຄວາມຄິດເຫັນ ພຽງແຕ່ວ່າບອກໃຫ້ເປັນໄນຍະວ່າ ເຮົາເປັນຈັ່ງຊີ້ຈັ່ງຊີ້ ຄືແລກປະສົບການກັນຊື່ໆດອກ. ອັນນີ້ເຮົາພູດເຖິງປະສົບການໃນການປະຕິບັດເດ້, ເຮົາບໍ່ໄດ້ໄປພູດເຖິງການຈົດຈຳມາອ້າງກັນເດ້, ບໍ່ໄດ້ເອົາຕົວນັ້ນມາອ້າງກັນ. ມັກຜົນນິບພານມັນບໍ່ໄດ້ຢູ່ທີ່ການຈົດຈຳໄດ້ມາກ, ມັນຢູ່ທີ່ການສະຫຼະໄດ້ມາກຕ່າງຫາກລະ. ສະຫຼະຫຍັງ? ສະຫຼະຄວາມຮູ້ສຶກທີ່ເຄີຍມີມາກ່ອນໃນຄວາມຍຶດໝັ້ນຖືໝັ້ນວ່າກາຍນີ້ເປັນຂອງເຈົ້າຂອງນັ້ນເອງ. ບາດນີ້ມັນອອກຈາກຄວາມຮູ້ສຶກໄດ້ແລ້ວວ່າບໍ່ເປັນຂອງເຈົ້າຂອງແນ່ນອນ, ລົງໃຈແບບລຽບເລີຍເນຍ. ເອົາເບື້ອງຕົ້ນ ເອົາແຄ່ເບື້ອງຕົ້ນສາກ່ອນໜ້າ. ຕໍ່ມາຄຳວ່າໄມ່ລັງເລສົງໄສໃນຄຳສັ່ງສອນພຸດທະເຈົ້າ ຫຼື ໄມ່ລັງເລສົງໄສເລື່ອງຂອງກຳ. ສັດໂລກຍ່ອມເປັນໄປຕາມກຳຈັ່ງຊີ້ ລຽບເລີຍ ຄືບໍ່ສົງໄສຫຍັງອີກ ໝັ້ນໃຈ ເພາະສິ່ງນີ້ມີ ສິ່ງນີ້ຈຶ່ງມີຢູ່ແລ້ວ. ເອີ້ນວ່າສັດໂລກເປັນໄປຕາມກຳກໍແມ່ນ ນັ້ນແຫຼະ ເປັນໄປຕາມແບບນັ້ນຂອງມັນ ຂອງມັນ ຄືໄມ່ສົງໄສເນຍ ຈັ່ງຊັ້ນ. ແຕ່ວ່າພວກເຮົາເຕືອນກັນເອງ ສ່ວນເຂົາຊິສະແດງຄວາມຄິດເຫັນມາຈັ່ງໃດກໍເປັນເລື່ອງຂອງເຂົາ. ຖ້າສະແດງໃນຄວາມຄິດເຫັນ ຂໍຄຳແນະນຳ ມັນຮູ້ສຶກໄດ້ກໍແລ້ວກັນວ່າ ຄົນນີ້ລອງ ຄົນນີ້ກະແທກແດກດັນ ຄົນນີ້ອວດ ນີ້ ມັນຮູ້ກໍແລ້ວກັນນາ. ພວກເຮົາຖ້າບໍ່ຮູ້ ບໍ່ມີສຳຜັດທີ່ນັ້ນ ບໍ່ມີສຳຜັດຕົວນັ້ນໄດ້ ກໍຄືບໍ່ຕ້ອງຕອບຫຍັງ ເສີຍໆໂລດ ເສີຍໆໄປ ມັນຊິເປັນການຖົກຖຽງກັນ. ເວລາ ສະແດງຄວາມຄິດເຫັນ ໃນການສະແດງຄວາມຄິດເຫັນ ຄົນທີ່ອ່ານມາ ຈຳມາ ຊິຈຳໄດ້ ຊິຫາເຫດຜົນຍົກອ້າງຫຼາຍອັນຫຼາຍຢ່າງ ໂດຍສະເພາະການຍົກອ້າງຄຳສອນພຸດທະເຈົ້າມັ້ງ ການຍົກອ້າງຄຳຄູບາອາຈານມັ້ງ ການຍົກອ້າງຕຳລາຕຳລານະມາກທີ່ສຸດ. ແຕ່ວ່າການຍົກອ້າງຂອງຜູ້ປະຕິບັດນີ້ ຍົກອ້າງປະສົບການ ບອກນິດໜ້ອຍ ບອກນິດໜ້ອຍ ຂ້ອຍກໍເປັນມາຈັ່ງຊີ້ ຈັກຊິຖືກບໍ່ຖືກ ຂ້ອຍກໍບໍ່ຮູ້ເດີ ເນຍ ອອກໂຕ. ສ່ວນພວກນັ້ນຍົກອ້າງເດ້ ດຶງຄຳນັ້ນດຶງຄຳນີ້ຂອງອົງນັ້ນຂອງຜູ້ນີ້ເຂົ້າມາເປັນເຄື່ອງຢືນຢັນ ເພື່ອຈະໃຫ້ຜູ້ອື່ນເຫັນຕາມຄວາມຄິດເຫັນຂອງຕົນ ເນຍ ເພີ່ມອັດຕາຕົວຕົນ ເພີ່ມມານະທິດຖິເຂົ້າໄປອີກ ໜັກກວ່າເກົ່າ. ເລີຍບໍ່ຮູ້ຈັກວ່າການລະ ລະແບບໃດ ລະກິເລດ ລະຕັນຫາ ລະອຸປາທານ ລະແບບໃດ. ຈັ່ງວ່າພະຍາຍາມປະຕິບັດໃຫ້ມາກ ພວກເຮົາປະຕິບັດທາງໃຈນີ້ແຫຼະ ເອົາຕາມຖານະ. ພວກເຮົາຍັງຕິດຢູ່ໃນອາຊີບ ໃນການງານ ໃນຄອບຄົວ ບໍ່ອາດສາມາດທີ່ຊິສະຫຼະຄອບຄົວອອກໄດ້. ໃຫ້ທຸກຄົນນັ້ນມີທີ່ຢູ່ຂອງໃຈ ເອີ້ນວ່າວິຫາລະທຳ. ຜູ້ໃດຊິເອົາພຸດໂທ ພຸດໂທ ພຸດໂທຢູ່ທີ່ຢູ່ຂອງໃຈກໍໄດ້. ຜູ້ໃດຊິເອົາການພິຈາລະນາໂດຍທຳ ເອີ້ນວ່າເອົາທຳໂມ ເອົາພະທຳເປັນທີ່ຢູ່ຂອງໃຈກໍໄດ້. ຄືການນຶກຄິດພິຈາລະນາຫາເຫດຜົນ ຫາຢູ່ໃນເຈົ້າຂອງເອງລະ ຫາໃນທຸກຂອງເຈົ້າຂອງເອງ ຫາໃນສະມຸໄທເຈົ້າຂອງເອງ. ນັ້ນແຫຼະ ຜູ້ໃດຊິນຶກເຖິງພະສົງອົງເຈົ້າ ຜູ້ເຮົາເຄົາລົບນັບຖືກໍນຶກໄປ ຈຳໄປ ຕາຈຳກໍມີ ຄຳເວົ້າກໍໄດ້ ໄດ້ທັງນັ້ນແຫຼະ. ຜູ້ໃດຊິໃຊ້ຄຳນຶກ ຄຳບໍລິກຳ ນະມະພະທະ ໃຫ້ມັນຢູ່ກັບນະມະພະທະໄປ. ຜູ້ໃດຊິນກັບຄຳນີ້ ນະມະພະທະກໍວ່າໄປ. ນັ້ນເອີ້ນວ່າເປັນທີ່ຢູ່ຂອງຄວາມຄິດນັ້ນແຫຼະ. ບໍ່ໃຫ້ມັນຟຸ້ງຊ່ານໄປຢ່າງອື່ນ ມັນຢູ່ແຕ່ໃນນະມະພະທະ. ບາງຄົນກໍເອົາສຳມາອະລະຫັງ ສຳມາອະລະຫັງໄປ. ບາງຄົນກໍເອົາຍຸບໜໍພອງໜໍ ຮູ້ໜໍ ກໍແລ້ວແຕ່ ໄດ້ທັງນັ້ນ. ບາງຄົນກໍເອົາພຸດໂທນະ ບາງຄົນກໍສວດມົນບົດນັ້ນບົດນີ້ ໄດ້ທັງເບິດ. ນີ້ເປັນການຄວບຄຸມຄວາມຄິດ ບໍ່ໃຫ້ມັນຄິດໄປຢ່າງອື່ນ ບໍ່ໃຫ້ມັນຟຸ້ງຊ່ານໄປໃນທາງທີ່ບໍ່ດີ ເອີ້ນວ່າອະກຸສົນນັ້ນເອງ. ແລະ ກຸສະລະທຳມາມັນເປັນຈັ່ງໃດ? ທຳອັນໃດ ອັນໃດມັນເປັນກຸສົນ ກໍເອົາມາໄວ້ໃນຈິດໃນໃຈຂອງເຈົ້າຂອງ. ພະຍາຍາມລະອະກຸສົນອອກ ອະກຸສະລະທຳມາຢ່າໃຫ້ມັນເກີດ. ອັບພະຍາກະຕາທຳມາ ທຳອັນໃດທີ່ມັນຍັງເປັນຂອງກາງໆຢູ່ ບໍ່ທັນເປັນບາບ ບໍ່ທັນເປັນບຸນເດ້ ອັບພະຍາກະຕາທຳມານີ້ ຍັງໄມ່ເປັນສຸກ ຍັງໄມ່ເປັນທຸກເດ້. ສຸຂາຍະເວທະນາຈະສຳປະຍຸດຕາທຳມາ ອະທຸກຂະມະສຸຂາຍະເວທະນາຈະສຳປະຍຸດຕາທຳມາ. ອັນທີ່ສຸກໄດ້ ອັນທີ່ທຸກໄດ້ ມັນຕ້ອງມີຫຍັງ ປີຕິສະຫະຄະຕາທຳມາ ຫຍັງເກີດອາການມີຄວາມພໍໃຈ ມີຄວາມປື້ມ ມີຄວາມ ນັ້ນແຫຼະ ຈຶ່ງເກີດເປັນສຸກໄດ້ ເປັນສິ່ງທີ່ສົງເຄາະຊຶ່ງກັນແລະກັນ ສະຫະຄະຕານັ້ນແຫຼະ ສົງເຄາະກໍເລີຍເກີດພ້ອມກັນນັ້ນແຫຼະ. ຊ່າງມັນ ອັນນັ້ນເອົາໄວ້ສາກ່ອນ. ນີ້ໜັງສື ເວົ້ານຳໜັງສືອັນນີ້. ແຕ່ຄວາມເປັນຈິງຂອງເຮົາ ເຮົາພະຍາຍາມລະຄວາມຄິດ ລະຄວາມຄິດກ່ອນທີ່ເກີດຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈ ໃນຄວາມໂກດ ໃນຄວາມກຽດ ລະຄວາມຄິດອອກໃຫ້ມັນໄດ້ສາກ່ອນ. ເພິ່ນເອີ້ນວ່າລະນັນທິ ນັນທິລາຄະສະຫະຄະຕານັ້ນ ຕັດຕະລະຕັດຕະລາພິນັນທິນີ ເສຍຍະຖີທັງ ກາມະຕັນຫານັ້ນ ຄວາມຄິດທັງຫຼາຍຍ່ອມວາດພາບ ປຸງແຕ່ງຈິນຕະນາການໄປໃນສິ່ງທີ່ຕົວເອງພໍໃຈ ແລະ ບໍ່ພໍໃຈ ໄດ້ເກີດເປັນພົບແລ້ວ ມີພົບຫຍັງ ກາມະຕັນຫານັ້ນ ໄປເກີດໃນສິ່ງທີ່ພໍໃຈໃນກາມນັ້ນແຫຼະ. ພະວະຕັນຫານີ້ ພົບກໍໄດ້ເກີດ ຊອບໃຈອັນໃດກໍໄປຕາມພົບນັ້ນແຫຼະ. ວິພະວະຕັນຫາ ບາງທີກໍໄປເກີດທີ່ພົບທີ່ພໍໃຈມັ້ງ ຫຼື ບໍ່ພໍໃຈມັ້ງນັ້ນເອງ ວິພະວະຕັນຫາ. ນີ້ເປັນຕົວໜັງສື ເປັນຄຳພຸດທະວັດຈະນະ ເປັນຄຳສອນຈາກພຸດທະເຈົ້າ ເປັນອອກຈາກພະໂອດກໍວ່າໄປ. ແຕ່ວ່າທຸກຄົນເກີດບໍ່ທັນພະໂອດກໍແລ້ວກັນໜ້າເນາະ. ມີແຕ່ພະສົງອົງເຈົ້າ ຫຼວງປູ່ຫຼວງຕາສືບມາທັງນັ້ນແຫຼະ. ອັນໃດມັນລົງໃຈໄດ້ ອັນໃດມັນສາມາດລະກິເລດໄດ້ ເອົາອັນນັ້ນແຫຼະ. ໃຜຊິວ່າແນວໃດກໍຊ່າງ ແມ່ນແຕ່ຍິງຕັດອ້ອຍເຂົາລຳມາ ເຮົາກໍຍັງເອົາມາໄດ້. ນັ້ນລະ ໂອລະນໍ ຈັກ ທຸກຢູ່ໃນຂັນຫ້າ ເຫັນບໍ່? ທຸກຢູ່ໃນຂັນສີ່ ເຫັນບໍ່? ທຸກຢູ່ໃນໂລກນີ້ ລົງຂ້ອຍຜູ້ດຽວ ຂ້ອຍລຳບໍ່ເປັນ. ແມ່ນວ່າຊັ້ນ ພວກວ່າ ທຸກຢູ່ໃນຂັນຫ້າ ຮູບ ເວທະນາ ສັນຍາ ສັງຂານ ວິນຍານ ເນາະ. ທຸກຢູ່ໃນຂັນສີ່ ເວທະນາ ສັນຍາ ສັງຂານ ວິນຍານ. ທຸກຢູ່ໃນໂລກນີ້ ລົງຂ້ອຍຜູ້ດຽວ ຄືໃຈນັ້ນເອງເນາະ. ແປເອົາບໍ່ເປັນຕິ? ແມ່ນບໍ່ ຍາຍຄຳໃດ? ພວກເຈົ້າມັກໝໍລຳ ກໍລຳບາງທີ ໂອ້ລະນໍ ກໍວ່າຕິ ໂອ້ຍ ກໍແມ່ນວ່າທຸກໃນໂລກນີ້ ຈັກວ່າລະ ທຸກອັນເກີດຢູ່ໃນຂັນຫ້າ ທຸກນັ້ນອັນເກີດຢູ່ໃນຂັນສີ່ ຈັກວ່າ ທຸກຢູ່ໃນໂລກນີ້ ລົງຂ້ອຍຜູ້ດຽວ ໂອ້ຍ ກໍວ່າໄປຕິ ລຳບະ ຢາກໃຫ້ຂ້ອຍລຳ ແມ່ນບໍ່ລະ? ແຕ່ງກອນລຳບໍ? ເຮົາກໍແປເອົາລະເວີຍ ລົງຂ້ອຍ ຜູ້ໃດລະຂ້ອຍ? ກໍໃຈເຮົາຜູ້ດຽວນີ້ຕົວະນີ້ ເນຍ ໃຈນີ້ ຕົວນີ້ແຫຼະ ທຸກຢູ່ໃນຂັນຫ້າ ຮູບກໍຄືກາຍນີ້ເອງ ເປັນພາຊະນະຮອງຮັບຄວາມເຈັບປວດທຸກຊະນິດ ເປັນພາຊະນະຮອງຮັບໂລກທຸກຊະນິດອີກ ແລ້ວກໍເປັນຂອງທີ່ບໍ່ເປັນຂອງເຮົາອີກ ເຂົາຢາກຮ້ອນກໍຮ້ອນ ຢາກໜາວກໍໜາວ ຢາກຫິວກໍຫິວ ຢາກເຈັບໄຂ້ໄດ້ປ່ວຍກໍເປັນ ປວດຫົວປວດແຂ້ວ ໃນສຸດທ້າຍແລ້ວກໍສູ່ຄວາມຕາຍນີ້ ນີ້ເລື່ອງກາຍ ແຕ່ວ່າເວທະນາ ສັນຍາ ສັງຂານ ມັນຍັງຢູ່ນີ້ຕິ ຄວາມຮູ້ສຶກ ເວທະນາ ສັນຍາ ສັງຂານ ວິນຍານ ຄືໂຕໃຈ ມັນລວມກັນແລ້ວເປັນກ້ອນໃຈອັນດຽວນັ້ນແຫຼະ ເອີ້ນວ່າວິນຍານໃຈກໍໄດ້ ອັນນີ້ແຫຼະ ໃຈນັ້ນແຫຼະ ວິນຍານກໍດີ ຮັບຮູ້ຄວາມຮູ້ສຶກ ທີ່ບໍ່ທັນໄດ້ອາດສາມາດປ່ອຍຜັດສະທີ່ມັນເກີດຢູ່ໃນໃຈ ປ່ອຍກາມະລາຄະ ປ່ອຍຕັນຫາບໍ່ທັນໄດ້ໄດ້ຫັ້ນນະ ແຕ່ວ່າຮ່າງກາຍມັນປ່ອຍບໍ່ປ່ອຍກໍຊ່າງ ມັນຕ້ອງໄປຂອງມັນເອງຢູ່ແລ້ວ ຮ່າງກາຍ ເພິ່ນວ່າທຸກຢູ່ໃນຂັນຫ້າ ແມ່ນບໍ່ຊັ້ນ? ຮູບ ເວທະນາ ສັນຍາ ສັງຂານ ວິນຍານ ເອີ້ນວ່າຂັນຫ້າ ທຸກຢູ່ໃນຂັນສີ່ເດ້ບາດນີ້ ຂັນຫ້າ ລະຂັນໜຶ່ງໄປສາກ່ອນ ມັນຍັງຢູ່ຂັນສີ່ ຂັນໜຶ່ງນີ້ ແມ່ນເຈົ້າຊິລະຫຼືບໍ່ລະກໍຊ່າງ ເຈົ້າຊິພໍໃຈຫຼືໄມ່ພໍໃຈກໍຕາມ ໃນເລື່ອງຂອງຮ່າງກາຍນີ້ ມັນຕ້ອງຕາຍປະເຈົ້າຢູ່ແລ້ວ ມັນບໍ່ໄດ້ຮູ້ເລື່ອງ ມັນບໍ່ໄດ້ເປັນບາບ ມັນບໍ່ໄດ້ເປັນບຸນໃນຮ່າງກາຍອັນນີ້ ບາດນີ້ມັນກໍຍັງທຸກຢູ່ໃນຂັນສີ່ ເວທະນາ ສັນຍາ ສັງຂານ ວິນຍານ ນັ້ນ ເພິ່ນໄດ້ລວມລົງວ່າທຸກຢູ່ໃນໂລກນີ້ ລົງຂ້ອຍຜູ້ດຽວ ຮູ້ຈັກ ໃຈເຮົານີ້ແຫຼະ ນັ້ນແຫຼະມັນລົງຂ້ອຍ ພວກເຈົ້າເປັນທາດມັນຕົວະ ເປັນຂ້ອຍແໝເນາະ ກໍແປເອົານັ້ນລະເວີຍ ເປັນຂ້ອຍ ຂ້ອຍຕັນຫາ ແມ່ນບໍ່ຊັ້ນ? ຄືພະຍາສິນເວລາໄປຂໍເມຍຫັ້ນ ແມ່ນບໍ່ລະ? ເຈົ້າເອົາຂ້ອຍຢູ່ບໍ່ ວ່າຊັ້ນ ແມ່ນບໍ່ຊັ້ນ? ພະຍາສິນ ເຈົ້າໄດ້ວ່າຊັ້ນຢູ່ບໍ່? ຮິບໂປວ່າຊັ້ນຢູ່ບໍ່? ຕາສິນວ່າຊັ້ນຢູ່ບໍ່? ອີ່ຫຼີນັ້ນແຫຼະ ເຈົ້າເອົາຂ້ອຍຢູ່ບໍ່? ເອົາ ກໍເອົາຕົວະ ທາງນັ້ນວ່າ ຕັ້ງແຕ່ບໍ່ແມ່ນໄດ້ໃສ່ຮິບໂປຂະໜາດເດ້ ເປັນຈັ່ງຊັ້ນ ແລ້ວອີ່ຫຍັງກໍໄດ້ ທີ່ມັນສາມາດລະກິເລດຕັນຫາຂອງເຈົ້າຂອງໄດ້ ຟັງຄຳໃຜກໍຕາມ ເອົາໂລດ ປະຕິບັດໄປຕາມນີ້ ລະຄວາມຮູ້ສຶກທີ່ເຄີຍຍິນດີພໍໃຈມາກ່ອນໃຫ້ມັນໄດ້ ຄວາມຮູ້ສຶກຍຶດໝັ້ນຖືໝັ້ນນັ້ນເອງ ລະກິເລດ ລະຕັນຫາ ລະໃນເຈົ້າຂອງເອງນີ້ ເຮົາບໍ່ໄດ້ໄປລະໃຫ້ຜູ້ອື່ນດອກ ແມ່ນຄົນທັງຫຼາຍແມ່ນຊິມີຄວາມຮູ້ມາກມາຍ ຈຳພະໄຕປິດົກໄດ້ທັງເບິດກໍຊ່າງ ນັ້ນບໍ່ໄດ້ມາເປັນເຄື່ອງຢືນຢັນວ່າເຈົ້າຂອງລະກິເລດຕັນຫາໄດ້ເດ້ ຍິ່ງຜູ້ເພິ່ນຮູ້ແລ້ວ ຍິ່ງລະເບິດທຸກຢ່າງເລີຍ ຮອດບໍ່ມີຮອດຜູ້ຮູ້ຊ້ຳ ຊິເອົາອີ່ຫຍັງອີກ ມັນເຖິງຂັ້ນຫັ້ນແລ້ວ ບໍ່ມີຫຍັງເລີຍຊະດ້ວຍຊ້ຳໄປພຸ້ນ ລະຂາດຈົນວ່າບໍ່ມີຫຍັງເລີຍພຸ້ນເດ້ ແລ້ວພວກເຈົ້າເຂົ້າໃຈບໍ່? 10 ຂ້ານ້ອຍຮູ້ກໍບໍ່ສູ້ຄູອາຈານລືມ ຈັກວ່າລະ ນັ້ນແຫຼ້ວ ເວົ້າໄປນັ້ນຊິຜິດໃຜເນາະ 10 ຂ້ານ້ອຍຮູ້ກໍບໍ່ສູ້ອາຈານລືມ ອາຈານເພິ່ນລືມເບິດແລ້ວເດ້ ເພິ່ນບໍ່ໄດ້ຮູ້ແລ້ວເດ້ ຮູ້ຈັກບໍ່ລະ? ເພິ່ນບໍ່ໄດ້ເປັນຜູ້ຮູ້ເດ້ ອາຈານເນາະ ນັ້ນແຫຼະ ແປເອົາມັນເປັນຕົວະ ງູຫຼາຍກໍໄປຜູກຄໍຕາຍຊັ້ນຕິ ວ່າຊັ້ນກໍລຽດດັງອອກໂລດ ຊິມີຫຍັງ 10 ຂ້ານ້ອຍຮູ້ 10 ຄືຫຍັງ? ສັງໂຍດ 10 10 ຄືຫຍັງ? 10 ຄືບາລະມີ 10 ແນ່ ເຈົ້າມາຄາຮູ້ຢູ່ຫັ້ນເບາະເນາະ ກໍບໍ່ສູ້ອາຈານລືມເດ້ ອາຈານຖິ້ມເບິດລະ ພວກເຈົ້າຍັງຄາອະທິບາຍຢູ່ຫັ້ນ ເພິ່ນບໍ່ໄດ້ອະທິບາຍອີກແລ້ວເດ້ ເວົ້າປຸງແປງປາງແບບໜີຊ້ຳ ບໍ່ໄດ້ສົນໃຈ ນອກຈາກວ່າຜູ້ຊິເອົາໃຈໃສ່ເດີ ຖ້າມີຜູ້ໃດຖາມຂອງລຶກລັບພາຍໃນ ພາຍໃນຊິໃຫ້ລະອອກໄດ້ນີ້ ໂອ້ຍ ເພິ່ນຈ້ອງໃສ່ຄືຫຍັງນີ້ ເພິ່ນຢາກໃຫ້ໄດ້ ເພິ່ນຢາກໃຫ້ເຫັນແບບດຽວເພິ່ນນັ້ນແຫຼະ ຄືເພິ່ນລະໄດ້ແລ້ວ 10 ຂ້ານ້ອຍຮູ້ ຍາສິນ ເຂົ້າໃຈແລ້ວບໍ່ບາດນີ້? ກໍບໍ່ສູ້ອາຈານລືມເດ້ ເນາະ. ອາຈານລືມອັນດຽວກໍຊະນະແລ້ວເດ້ ຊະນະເຈົ້າຂອງ. ລືມຫຍັງ? ລືມສັກກາຍະທິດຖິ. ລືມອັນດຽວເທົ່ານັ້ນໄດ້ອະນາຄາມີແລ້ວແໝ. ລອງເບິ່ງແໝ ຕັດສັກກາຍະທິດຖິ 20 ຢ່າງພຸ້ນເດີ ໄລ່ເອົາເອງໂລດ. ຮູບ ເວທະນາ ສັນຍາ ສັງຂານ ວິນຍານ ໄລ່ເບິ່ງຕິ ໄລ່ຮອດອະດີດ ໄລ່ຮອດອະນາຄົດ ໄລ່ຮອດປັດຈຸບັນ ເປັນຮອດຕັນຫາ 108 ເປັນທຳມະດາບໍ່? ອັນນີ້ໂຕໜັງສື ອັນນີ້ໂຕໜັງສື. ອັນບໍ່ແມ່ນໂຕໜັງສືຄືຖິ້ມຄວາມຮູ້ສຶກ ບໍ່ມີອີກ. ກາຍນີ້ເຮົາບໍ່ໄດ້ສົນໃຈມັນແລ້ວ ແລ້ວແຕ່ ແລ້ວແຕ່ ແມ່ນບໍ່ແລ້ວແຕ່ກະຊ່າງ ເຈົ້າຊິແພງມັນ ຮັກມັນ ຜູກພັນກັບມັນປານໃດກະຊ່າງ ມັນກໍຕາຍປະເຈົ້າຢູ່ແລ້ວເນາະ. ໃຈຕົວນັ້ນກໍແບກໄປຕິບັດນີ້ ອັນເວທະນາ ສັນຍາ ສັງຂານ ວິນຍານ ອັນນັ້ນແຫຼະໃຈກໍດີ. ຖ້າມັນບໍ່ທັນໄດ້ລະກິເລດໄດ້ ມັນກໍເວທະນາ ສັນຍາ ສັງຂານ ວິນຍານນັ້ນແຫຼະ ໃຈ ມັນກໍໄປຫັ້ນແຫຼະ. ນັ້ນແຫຼະ ແລ້ວແຕ່ໃຜຊິເຂົ້າໃຈບໍ່ເຂົ້າໃຈ. ພວກເຮົາຈັ່ງວ່າພະຍາຍາມທີ່ເຕືອນຕົວເອງດີທີ່ສຸດ. ມ່ວນບໍ່ລຳ ຍາຍຄຳໃດ? ໂອ້ ເຂົາກໍດ່າເຮົາວ່າ ອີ່ຫຍັງ ບໍ່ສຳລວມລະ ພະອີ່ຫຍັງຮ້ອງລຳ ໃຄແຕ່ບໍ່ແຣັບເນາະ. ເອົາ ສະມາທານ. ສາທຸ.